መርሐበ ብኩም ሐይሳም ወሐይሳት መተቅብለትና ሰላመቼ ዲብ እቀድም፣ እግል እለ ሰዓት ለለዳለ አክባር እግል እቅረአኩም ቱ። ሰልፍ አርእስ አክባር። መህረጃን ኤረትርዪን ስካን ድወል ስካንዲኔቭያ ትፈተሐ። እት እቅሊም ግብለት በሐር ቀያሕ ፈዳብያም ደረሰ ጃኢዘት ተሀየበው። ምግባይት ለጅነት መሕበር ወጠን ምሔርበት ምስኩናም ሐርብ ወራታተ ጌመመት። ሩስያ ተድሪብ ቅወት በሐር ትወዴ ክምሰል ህሌት ሐበረት። ፍንጌ ታይላንድ ወካምቦድያ ለጀረ ፍንጌር ዲብ ሐርብ እግል ኢልትዐዴ ልትፈረህ። እትሓድ ኤሮጳ ዲብ እተይ ፈርያት አሜሪካ ወሱክ ጀማርክ እግል ሊዴ ክምቱ ሐበረ። ተፋሲል አክባር። መህረጃን ኤረትርዪን ስካን ድወል ስካንዲኔቭያ ትፈተሐ። ተፋሲል እለ ከበር እሊ ምን መሐመድ እድሪስ መሐመድ። ናይ ሖል መህረጃን ኤረትርዪን ስካን ድወል ስካንዲኔቭያ በህለት ስዊድን፣ ኖርወይ፣ ዴንማርክ ወፊንላንድ ዮም 24 ጁላይ ዲብ መዲነት ስቶክሆልም እብ ነያረት ትፈተሐ። ለምን ለትፈናታ ድወል አውሮጳ፣ አሜሪካ ወድወል ብዕዳት ለመጽአው ምዋጥኒንመ ሻርኮ ዲቡ ለህለው መህረጃን፣ ሰፊር ኤሪትርያ ዲብ ኢጣልያ ወሰፊር ሙተሐርክ ዲብ ድወል እስካንዲኔቭያ ሰፊር ፍስሐጽዮን ጴጥሮስ ቱ ለፈትሐዩ። ለዓደት መክሰቲ እብ ነሺድ ወጠን ለተሌት ስቅለት መንዴረት ኤሪትርያ ወበራምጅ ዓዳት እቡ ናይረት ክምሰል ዐለት ምን ለአካን ለበጽሐተነ ሐብሬ አፍሀመት። ስክርቴር መመቅረሓይት ልጅነት ዓያድ አሰይድ አለም ተክለገርጊሽ እት ለአስመዐያ ከሊመት፣ መህረጃን ምንላ ዲብ እቅትሳድ ለቡ መናፍዕት እንደ ሐልፋ፣ ዲብ ወጠንያይ ተጀሜዕ ወረበዮት ቅየም ለረከዘ ክምሰልቱ እንደ ሸርሐ፣ እግል መደት 27 ሰነት ሰበት አተላላ ልእከት ቃልየት ክምሰል ለሓልፍ ሸርሐ። መህረጃን ስካንዲኔቭያ ወጠንየት እግል ትትሐፈዝ ወተአተላሌመ ዶር ምህም ክምቡ ለሐበረ አሰይድ አለም፣ አሳስ ዕዉት መህረጃናትና ስቡል ዶር ተናዚም ወመሓብር ጃልያት እብ ዓመት ህዬ መሻረከት ውቅል ናይ ሸዐብ ክምቱ እንደ አብርሃ፣ እብ ደረጀት መሕበር ጃልየት ኖስና ለእመልካ ኤረትርያይት ቤት እግል ተሀሌ እግልና ለአንበታ ምስዳር እብ ርሒቡ እግል ልትከደም ዲቡ ቱ እት ልብል ህዬ አከዳ። እሊ አስክ ዮም 27 ጁላይ ለለአተላሌ መህረጃን፣ ሰሚናራት ወመሓደራት ምህነት፣ በራምጅ ዐማር ወወራታት መህረጃን እስካንዲኔቭያ ለልርኤ ዕፌ ስወር ወረስም፣ በራምጅ አጀኒት ወሸባብ፣ ቂሾት ዓዳት ወተናዚም ወጠን ክምሰልሁመ ለለአትፋጌዕ በራምጅ ዓዳት ምን አስመራ ለጌሰት ፍርቀት ዓዳት ወፈናኔን ብዕዳም ለከምከማ ቱ። መሕበር ወጠን ሸባብ ወደረሰ ኤርትርያ ፈርዕ አቅሊም ግብለት በሐር ቀያሕ ምስል እዳረት አቅሊም እንደ ተዓወነ፣ ዲብ ወጠንያይ እምትሓን ካልኣይት ደረጀት ሰነት ድራሰት 2014 25 ናይ ዲግሪ ወዲፕሎማ ንቃጥ ለአምጸው 62 ደረሳይ አትናየታ። ለእት ዮም 24 ጁላይ ዲብ ዐሰብ ለገብአት አትናያት ደረሰ ፈዳብያም ናይ ግሩሽ ወሸሃደት ክም ተሀየበው ወኪል ኤሪና ሐበረ። ዲብለ መናሰበት መስኡል ፈርዕ መሕበር ወጠን ሸባብ ወደረሰ ኤርትርያ ሰይድ ዑስማን ዐብዱልቃድር እተ ለአስመዐ ከሊመት፣ ደረሰ ዲብ ተዕሊም አካዳሚ ባቅዓም እግል ልግብኦ መሕበር እብ ፍንቱይ ዲብ ምግባይት ወካልኣይት ደረጀት በርናምጅ ሴድያይ ክምሰል ሰርገል እንደ ሐበረ፣ እሊ ዮም ዓመት እግል ሰልፍ ኢነት ገብእ ለህለ አትናያት አተላላይ ናዩ ክምሰልቱ ሸርሐ። ዲብ ውዛረት ተዕሊም መስኡል ውሕዳት ንዛም ተዕሊም እስታዝ ከሊል ዑስማን እብ ጀህቱ፣ መሕበር ወጠን ሸባብ ወደረሰ ኤርትርያ ለወደዩ ወራታት እንደ ሐመደ እግል ለአተላሌ ወብዕዳምመ ዶሮም እግል ሊደው ትፋና። ሓክም እቅሊም ግብለት በሐር ቀያሕ ሰፊር መሐመድ ስዒድ መንታይ እብ ጀህቱ፣ አትናያት ዲብ ወጠንያይ እምትሓን ንቃጥ ውቁል ለአምጸው ደረሰ፣ እት ብዕዳት ተእሲር ሰኒ ለቡ ወእግል ዝያድ ዐውቴ ለሰንድ ሰበት ቱ እግል ልትከደም ዲቡ አትፋቀደ። እብ ደረጀት እቅሊም ግብለት በሐር ቀያሕ ዲብ ወጠንያይ እምትሓን ሰነት ድራሰት 2024 2025 ምን ለሻርከው ደረሰ ሐድ 19 ምእታይት ናይ ዲግሪ ወዲፕሎም ንቃጥ ክምሰል አምጸው ለትረከበት ሐብረ ወደሐት። ፈርዕ መሕበር ወጠን ሸባብ ወደረሰ ኤርትርያ እቅሊም ግብለት በሐር ቀያሕ ዲብ ወጠንያይ እምትሓን ሳምናይ ፈስል ንቃጥ ውቁል ለአምጸው ጃእዘት ፊዕማ ናይ እቅሊም ክምሰል ለሀይብ ለልትአመር ቱ። ለጅነት መርከዝየት መሕበር ወጠን ምስኩናም ምሔርበት ኤርትርያ፣ እት ዮም 25 ጁላይ ዲብ አስመረ ዲበ ለወዴቶ እጅትማዕ ሄራር ወራታት ሰልፋይ ሰር ሰነት 2025 ጌመመት። ረኢስ መሕበር አሰይድ ፍሰሃየ ተስፋሚካኤል እተ አስመዐ ከሊመት፣ አንፋር መሕበር መራዐየት እግል ልርከቦ ጅህድ ትሩድ ክምሰል ገብእ እንዴ ሸርሐ፣ ለህለ መሕገዝ ወመጋድዕ ሐል እግል ልርከብ፣ እብ መዓወነት ናይ ሽቁል መሽተርከት ክምሰል ልትከደም ሐበራ። መስኡል ቅስም እዳረት ወማልየት አሰይድ አብርሃም ክፍለጼን እተ ለቀደመዩ ተቅሪር፣ ፈዓልየትለ ዲብ ሽቁል ለሀለ በርናምጅ ወመሻርዕ እብ መጆብ ለዐለ ስታቲብ ለአርኤ ተውዲሕ ፋይሕ ሀባ። ዲብለ ትቀደመ ተቅሪር፣ አንፋር አርወሐቶም እግል ለቅደሮ ወእቅትሳዶም እግል ለአደቅቦ ለትፈትሐ አብካት ሰሉፍ ወዶሩ፣ ዲብ ሓለት ዓፍየት አንፋር ለትገብእ መታብዐት ክምሰልሁመ፣ ምክር ወጎማት ሰብ ምህነት ወወዘዖት መመንቀሽ ለከስስ ተውዲሕ ትቀደመ። ለጅነት መርከዝየት መሕበር ወጠን ምስኩናም ሐርብ ምሔርበት ዲብ ደንጎበ፣ መትነዛም አንፋር እት ቀበት ዐድ ወካርጅ አትሐደሮት ምስኩናም ተእሂል አንሳት ሕጉዛት አንፋር መሕበር ክምሰልሁመ፣ ዐቦት እተይ መሕበር ወብዕድ ለከምክም ናይ ለመጽእ ወክድ በርናምጅ አፍገረት። ዲብ ሙዲርየት አስማጥ ንኡሽ ወመክስባይ ገርሀት ለተአትናይት ፍገሪት ልትረከብ ምኑ ክምሰል ሀላ ትሸርሐ። ተፋሲል እሊ ከበር ምን መንሱር ዑስማን። ዲብ ምዴርየት አስማጥ፣ ዲብ በርናምጅ ንእሽ ወመክስባይት ገርሀት ከድሞ ለህለው ሐረስቶት፣ እብ ምክር ምህነት ሰብ መቅደረት ሐርስ እንዴ ትሰደው ለተአትናይት ፍገሪት ረክቦ ክም ህለው ሸርሐው። ህቶም ዲብ ለሀበወ ሐብሬ፣ ዲብ መትነፍዖት ሕሩይ ዝርእ ጠቢዐታይ ድድ ባልዒን ወአብሳር ብዕድ እብ ሰበብላ ጸንሐ እሎም ሕዱድ ፈሀም እተይ ሰኒ ረክቦ ክም ኢጸንሐው እንዴ ሐበረው፣ እትለ መደት እለ ላኪን ፈድለ ልትሀየቦም ለህለ ትሉሉይ ጎማት ወሐብሬ ወራታት ሰኒ ወዱ ክም ህለው አብርሀው። መስኡል ሐርስ ዲብለ ምዴርየት አሰይድ ወልደሚካኤል ብርሃኔ፣ ምን ሕድድት አካን ለሔሰ እተይ እግል ልትረከብ ምነ ለቀድር በርናምጅ ንኢሽ ወመክስባይት ገርሀት እግል ልትዐወት ተእሂላት ልትሀየብ ክም ህለ ሐበረ። ደማነት ማይ ዲብ ለህለ ዲቡ ድዋር እግል 110 ሐረስታይ ቀደም እለ ለገብአ በርናምጅ ንኢሽ ወመክስባይት ገርሀት፣ እብ ፍንቱይ ዲብ ፉል፣ ድንሽ ጥዑም ወባምየት ለለአትናይት ፍገሪት ክም ትረከበ ምኑ ለሐበረ አሰይድ ወልደሚካኤል፣ እብ ፍንቱይ ጽበጥ ድንሽ ጥዑም ወአግቡይ ከሸኖቱ ምስል ሸዐብ እግል አትአማር እብ ፍዕል ወነዘር ለተለ መሓደራት ክም ልትሀየብ አብርሃ። እብ ኦሮት እልፍ ሐረስታይ እብ በርናምጅ ንኢሽ ወመክስባይት ገርሀት ለልትዐመር ዝያድ 100 ሄክታር እንዴ ዳላ ዘርእ ማሼላ ወብልቱብ ወጂብ ክም ዘርአ እንዴ ሸርሐ ህዬ፣ ምስል ለትገብእ እሉ ለህሌት መታብዐት እተይ ሰኒ እግል ልትረከብ ምኑ ክም ቀድር ጌመማ። አሰይድ ወልደሚካኤል ዲብ ደንጎባ፣ በርናምጅ ንኢሽ ወመክስባይት ገርሀት እግል ልትዐወት ለተአትሐዘ ጎማት ወሰዳይት ክም ገብእ እንዴ ሐበረ፣ ሐረስቶት ምስል አንፋር ውዛረት ሐርስ እብ ትሉሉይ እግል ልትጋመው አትፋቀደ። ዲብ ሙዲርየት ሞልቂ እብ ፊራሮ ዐማር ደረሰ ዲብ ሕፍዘት ማይ ወትርበት ወራታት ሰኒ ልትሰርገል ሀላ። እብ ደረጀት ሙዲርየት መመቅርሓይ ለሽቁል መምህር ሐጎስ ተስፋይ 150 ደረሳይ ዲብ ካረሮት አራዲ ሐርስ ክምሰልሁመ ወራታት ሸቲል ወሸቂር ለትሸቃ ዕጨይ ዲብ መቅበረት ምሔርበት ሸቁ ክምሰል ህለው ሐበረ። በዐል መቅደረት ሸትል ሻብ ገብረት ወልደማርያም እብ ጀህቱ፣ ሽቅል ዮም ዓመት አሳሱ ሽቅየት አክረት ወአሽረዐት ክምሰልሁመ አዳላይ ሐፊር ሸትል ወሸቲል ለከምክም ክምቱ እንዴ ሸርሐ፣ ደረሰ እብ ንየት ታመት ሸቁ ክምሰል ህለው አብርሃ። ደረሰ እብ ጀህቶም፣ ዲብ ድዋራም ለገብእ በርናምጅ ዐማር ሰበት ሻረከው ፋርሓም ክምቶም እንዴ ሐበረው፣ ለፊራሮ ተጃርብ ሽቅል ለከስቦ ምና ወፍቲ ሕድ ለረክቦ ዲባ ሰበት ተ፣ እብ ለትወቀለት እግል ልክደሞ ዲባ ክምቱ ተሐሰበው። ሸቃለ እዳረት እቅሊም ምግብ ምን መትአንባት ወርሕ ማዮ እንዴ አንበተው፣ ዲብ ሳምን ሰለስ መረት ዲብ ልትፈረሮ፣ እት ሕፍዘት ማይ ወትርበት ለረከዘ በርናምጅ ሰርግሎ ሀለው። ለዲብ ድዋራት ማይ ድምነት፣ ቤት ገርጊስ ወሽግርኒ ትገብእ ለህሌት ወራታት፣ አተላላይ ናይላ እት ሰነት 2022 ለአንበተ ዲብ ገብእ፣ አስክ ወርሕ ኦገስት ክምሰል ተአተላሌ ወኪል ቅስም ሐርስ ወአርድ አሰይድ አስራት ሀይለ ሐበረ። እት ቀበት ሰለስ ሰነት 10,000 ምትር አክረት እት ልትሸቄ፣ 5,000 ሸትል ክምሰል ትሸተላመ እብ ተውሳክ ሐበረ። መሻርከት ዲበ ለሀበው ረአይ፣ ለእብ ሕበር ሸቁ ለህለው ሸቁል ዲብ ለትትሐዘ ደረጀት እግል ልብጸሕ ምኖም ለልጠለብ ክምሰል ወዱ አከደው። ሓይሳም መተቅብለትና ዲብ አክባር ካርጅ እግል ንትዓዴ። ሩስያ ዲብ በሐር ባልቲክ ወምሒጥ አርክቲክ ተድሪብ ቅወት በሐር ትወዴ ክምሰል ህሌት ሐበረት። ለአስክ 27 ጁላይ ለለአተላለ ተድሪብ ዝያድ 15,000 አንፋር ቅወት በሐር፣ ዝያድ 150 ባክራት ወሐድ 110 ጣይራት ሐርብ ሻርከ እቱ ክምሰል ህለ ውዛረት ድፋዕ ሩስያ ሐበረት። ሀደፍ ለተድሪብ መቅደረት ቅወት በሐር ሩስያ እግል ትትወቀል ወስያደት ለደውለት እግል ትትአከድ ክምሰልቱ ለውዛረት ሐበረት። ሩስያ መቃወመት ካርጅ እግል ትጋብህ እብ ፍንቱይ ሐቆ መትአንባት ሐርብ ዩክረይን ናይ ዐስከርያይ መቅደረተ ትወቅል ክምሰል ጸንሐት ተቃሪር ለሐብሮ። ፍንጌ ታይላንድ ወካምቦድያ ለጀረ ኢመፋሀመት ሕዱድ ለሰበቡ ፍንጌር ዲብ ሐርብ ቅሉዕ እግል ልትዐደ ክምሰል ቀድር ልትሐበር ሀላ። እሊ ለተሐበረ ለሐርብ ዮም 25 ጁላይ እግል ካልኣይት ምዕል ታይላንድ ዲብ ካምቦድያ ህጁም ጣይራት ፋይሕ ሐቆለ ወዴት ቱ። ካምቦድያ እብ ጀሀታ ዲብ ታይላንድ ህጁም ሳሩክ ትወዴ ክምሰል ህሌት መተቅብለት ዲብ ለሐብሮ፣ እብ ሰበብ ለመትባዳል ህጁም ምን ክልኤ ጀሀት 16 ነፈር ክምሰል ቀተለው፣ ሐድ 110,000 ክምሰል ትሸዕተረው ሐበረው። እሊ ሐርብ ሐዲስ ክልኤ ለግዋረ ድወል ቀደም እላ እብ ኢመፋሀመት ሕዱድ ምን ለወድያሁ ደግሽ ለትደቀበ ክምሰልቱ ተቃሪር ለሐብሮ። አሜሪካ፣ ቻይና ወአውስትራልያ ለብዲበን ድወል ለፍንጌር እብ ገበይ ሰላም ሐል እግል ልርከብ ተሐሰበያ። እትሓድ ኤውሮጳ ዲብ 93 ቢልዮን ዩሮ ለዐውሉ እተይ ፈርያት አሜሪካ ወሱክ ጀማርክ እግል ሊደ ክምሰልቱ ሐበራ። ለምስዳር በሊስ ናይለ አሜሪካ ዲብ ፈርያት እትሓድ ኤውሮጳ ናይ 30 ምእታይት ወሱክ ጀማርክ እግል ትቀርር ለአፍገረቱ በርናምጅ ቱ። ረኢስ አሜሪካ ዶናልድ ትራምፕ ለቀራር ዲብ መአንበት ናይለ መጽእ ወርሕ ዲብ ፍዕል ክምሰል ልውዕል ዲብ ለሐብር፣ እትሓድ ኤውሮጳመ ለምስዳር ምን 7 ኦገስት ዲብ ፍዕል ክምሰል ልውዕል ሕቡር ሀላ። እግል ስናዐት ጣይራት ወአላት ኤለክትሮንያት ለከድም መዋድ ክምሰልሁመ፣ እተይ ፈርያት ሐርስ ገሌ ምንለ እትሓድ ኤውሮጳ ወሱክ ጀማርክ እግል ሊደ ዲቦም አምም ለሀለ ፈርያት አሜሪካ ክምሰልቱ ተሐበረ። አሜሪካ ዲብ ፈርያት እተይ አንፋራ እግል ትቀርሩ አመት ለህሌት ጀማርክ፣ ዲብ ፍዕል እግል ኢልውዓል ህድግ ዲፕሎማሲ ገብእ ክምሰል ሀላ ለለሐብር እትሓድ ኤውሮጳ፣ ተእሲሩ ዲብ ክልኤ ለጀሃት እደ ክምሰል ወደ ሐዘረ። ለእትሓድ መካስቡ እግል ልዕቀብ ዲብ ፈርያት አሜሪካ ለለአትሐዘ ምስዳር ክምሰል ነስእ ዲብ ለሐብር ጻንሕ ሀላ። ከግድም ሓይሳም ወሓይሳት መተቅብለትና እግል ለሰዓት ላለዳለ አክባር ቀበት ዐድ ወካርጅ ዲብላ ትማም ህሌና። አርእስ አክባር እብ ድግማን። መህረጃን ኤረትርዪን ስካን ድወል እስካንዲኔቭያ ትፈትሐ። እት አቅሊም ግብለት በሐር ቀያሕ ፈዳብያም ደረሰ ጃእዘት ተሀየበው። ምግባይት ለጅነት መሕበር ወጠን ምሔርበት ምስኩናም ሐርብ ወራታት ሽቁላ ጌመመት። ሩስያ ተድሪብ ቅዋት በሐር ትወዴ ክምሰል ህሌት ሐበረት። ፍንጌ ታይላንድ ወካምቦድያ ለጀረ ፍንጌር ዲብ ሐርብ እግል ልትዐደ ክምሰል ቀድር ልትሐበር ሀላ። እትሓድ ኤውሮጳ ዲብ እተይ ፈርያት አሜሪካ ወሱክ ጀማርክ እግል ሊደ ክምቱ ሐበረ። ደሐን ሜው።